ພີ່ນ້ອງ ຊອຍຫົວສີໄຄໃສ່ສົ້ມປາຈອມ ສົ້ມປາຈອມເປັນແລ້ວ. ບາດນີ້ກໍມາປຸງເຄື່ອງ ຫົວສີໄຄ ແລ້ວກໍບັກເຂືອແກ່ ພິກ ແລ້ວຊອຍກັບຫົວສີໄຄກັບພິກລົງກ່ອນ ແລ້ວຊິໄປຫາເລາະເອົາບັກເຂືອຄືນມາ ເອົາເປືອກມັນ ມາທຸບໃນ ເອົາເປືອກມັນມາຊອຍ. ປາຊິວຂ້ອຍມັນຄັ້ນຂີ້ອອກເບິດແລ້ວ ມັນຈະບໍ່ດຳ. ສົ້ມປາຈອມມັນຈະເປັນແບບນີ້.